Hari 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 Hari. Hari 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 Hari. Punya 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 समस्तमस्याता ब्राह्मणव्यः सुतं भवतर्क्य प्रजा सन्तिर्भवतु शुभकृष्णादिदौ नागवत्रस्याः नागवत्रस्याः गिरिधारिनामधनस्य तस्य भव्य हरमाणि देवीनं तथत्त ପାଇଖାନା ଗ୍ରାମର ପଞ୍ଚବର କଳସ ପ୍ରକଳ୍ପ ସମସ୍ତ ମା ଭଉଣୀ ମାନଙ୍କର, ଭାଇ ମାନଙ୍କର, ତଥା ସମସ୍ତ ଭକ୍ତମାନଙ୍କର, କର୍ମକର୍ତ୍ତା ମାନଙ୍କର ମା ରାଜରାଜେଶ୍ୱରୀ ମହାମାୟା ଆଦ୍ୟାଶକ୍ତି କମ୍ପଲବାସିନୀ ଜଗଦମ୍ବିକା ସାହରେ ଦୁର୍ଗା ସମସ୍ତ ଭକ୍ତମାନଙ୍କୁ ସର୍ବେ ଉପରୁ ଉଦ୍ଧାର କରି ଦୀର୍ଘାୟୁ କରନ୍ତୁ, କଲ୍ୟାଣ କରନ୍ତୁ, ସୁହାସିବାସନ ପରିବାରର ମଙ୍ଗଳ ହେଉ। ଏକ ପୁଣ୍ୟାତ ମେଦିନୀ ଯୋଗ ଏକାଦଶ ଫଳଦା ଶୁଭାୟ ଭବତୁ, ଶୁଭಂ ଭବତୁ, ଶୁଭାନି ଭବତୁ। ଋଗ୍ବେଦାୟ ନମୋ ନମଃ, ସାମବେଦାୟ ନମୋ ନମଃ, ଅଥର୍ବବେଦାୟ ନମୋ ନମଃ। ॐ भूतसमुद्रस्याः भरद्वाजऋषेः गायत्री छन्दाः अग्निपुनादेवतः मेदिनी जगाः स्वाहा। ऋग्वेदाय नमो नमः, समवेदाय नमो नमः, उदयनाय नमो नमः। समुद्रस्याः ब्राह्मणवर्षेः गायत्री छन्दाः अग्निदेवताः मेदिनी जगाः। अग्निऋषिः दैवी गायत्री छन्दाः।